ເຂົ້າປ່າກົ້ນກະຈອກພີ່ນ້ອງ ບາດນີ້ເອົາໄປປູກໄວ້ບ້ານ. ເອົ້າ ມັນຄືຫົວຢູ່ຕື້ນແທ້ຕູ້. ຫົວມີສ່ຳນີ້ ບໍ່ ພີ້ ຢູ່ປ່າພີ້ ປ່າໜຶ່ງພີ້ ຍ່າງມາພີ້ເຖົ້າ ໄປປູກໄວ້ບ້ານແຫຼະພີ່ນ້ອງ ມັນຍັງຄ່ອຍບໍ່ໄດ້ຫາກິນຍາກ ພີ້ນະ ກຳລັງເກີດໃໝ່ກໍມີ ນີ້ ອຸ້ຍ ໜາມ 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 ພີ່ນ້ອງ ໜາມ ປ່າໜາມ ປ່າໜາມ. ມັນຈະກະຈຽວທັງນັ້ນເລີຍເຖົ້ານີ້ ຕົວນີ້ ອອກຄ່ອຍແດ່ ໜາມ ພຸ້ນ ປ່າໜາມ ປ່າກະຈຽວຢູ່ພຸ້ນກະແມ່ນ ໃນພຸ້ນກະແມ່ນ ມັນກໍເອົາໝ່ອງນ້ອງໆເລີຍເຖົ້ານີ້ ກົ້ນແມ່ປູກໄວ້ບ້ານພີ່ນ້ອງ ເຮັດເປັນທີ່ປູກໄວ້ ຍາມມັນເກີດຊິໄດ້ເກີດຂຶ້ນຕົວະ ນະ. ມັນໃຫຍ່ບໍ່? ມັນກໍສ່ຳນີ້ແຫຼະ ມັນຫົວບໍ່ໃຫຍ່ເນາະ. ກະຈຽວຫວານກໍປູກໄວ້ແລ້ວ ນີ້ກະຈຽວປ່າກໍມີແລ້ວ. ພຸ້ນ ເສົາຕົ້ນໃດອີກ ເສົາທາງໃນພຸ້ນ ອັນຕົ້ນນັ້ນກໍແມ່ນ ພຸ້ນ ກົ້ນປ່າກະຈຽວພີ່ນ້ອງ ພີ້ຕົ້ນໜຶ່ງເທົ່ານີ້ ຕົ້ນໜຶ່ງ. ໂອ້ຍ ປ່າກະຈຽວຄັກໆເນາະ ແຕ່ເຮົາລະໄປຫາພຸ້ນ ເທິງໂນ້ນພຸ້ນ ມັນກໍບໍ່ມີແລ້ວເນາະ. ພາກັນໄປຫາອັນເທິງໂນ້ນແມ່ພີ່ນ້ອງ ມັນນັ້ນລະຢູ່ເລາະນີ້ ເທິງໂນ້ນບໍ່ມີກະຈຽວ ມີຢູ່ ມັນຫຶງບໍ່ພໍຊິໄດ້ຄືຈັ່ງຊີ້ນະ ອັນເທິງໂນ້ນພຸ້ນພີ່ນ້ອງ ມັນບໍ່ຄ່ອຍມີ ແຕ່ວ່າເລາະນີ້ກໍ ວານນີ້ກໍກົ້ນໄປແລ້ວພີ່ນ້ອງ ວານນີ້ ມື້ນີ້ກໍຊິກົ້ນໄປອີກຊັ້ນເດ້. ນີ້ ພີ້ ພີ້ໝ່ອງໜຶ່ງ ພີ້ເຖົ້າແມ່ນເບິດນີ້ກະຈຽວ. ໂອ້ຍ ຢຽບໜາມອີກແລ້ວພີ່ນ້ອງ ໂອ້ຍ ໜາມ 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 ບໍ່ໄດ້ໃສ່ລອງເທົ້າບູດຄືເພິ່ນ ຕູ້ບຸນເນາະ ຕູ້ບຸນໃສ່ລອງເທົ້າບູດ ພຸ້ນ ມັນກໍແມ່ນ ໂອ້ຍ ແມ່ນເບິດນີ້ເທົ່ານີ້ ນີ້ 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 ນ້ອຍໆກໍແມ່ນເບິດ ກໍແມ່ນ ມີແຕ່ປ່າກະຈຽວ. ແຕ່ເຮົາລະໄປເຮືອນຫາຢູ່ເທິງພຸ້ນ ບູປ່າໜາມຕະພຶດຕະພືໄປເນາະ ມັນລະມາຢູ່ໝ່ອງເດີ່ນໆນີ້ແໝ ມັນລະບໍ່ຢູ່ໄກຄົນ ນີ້ ມັນໄປຢູ່ໄກຄົນ ຍັງວ່າ ຄົນກາຍມັນ ຄົນກາຍມັນຂຶ້ນໄປຫາເທິງໂຄກພຸ້ນນະ ມັນລະຢູ່ເລາະນີ້ ພຸ້ນນະ ອີກຕົ້ນໜຶ່ງ ຫຼາຍເຕີບຢູ່ພີ່ນ້ອງ ໂອ້ຍ ກົນແມ່ວາດໄວ້ພຸ້ນລະ. ເຂົ້າປ່າຫາກະຈຽວ ຫາອີຫຼອກອີງອມ ເພິ່ນໄປຫາເຫັດ ໂຕຫາອີຫຼອກກັບອັນກະຈຽວພີ່ນ້ອງ. ເຫັດມັນກໍບໍ່ທັນໄດ້ເກີດເນາະ ມັນເກີດໄປບຸທາງເຮົາ ຜູ້ເພິ່ນໄປຫາກໍຊິເກີດຢູ່ລະເບິ່ງຊົງ. ພີ້ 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 ເຖົ້າທາງພີ້ກໍມີພຸ້ນນະ ໂອ້ຍ ພຸ້ນນະ ກະຈຽວປ່າ ກະຈຽວປ່າພີ່ນ້ອງ ເທິງກະຈຽວຫວານ ເອົາໄປປູກໄວ້ບ້ານ ອີຫຼອກພຸ້ນນະ ກໍໄປປູກໄວ້ບ້ານເບິດພີ່ນ້ອງ ຫາຢາກເຮົາກໍໄດ້ປາດກິນຢູ່ບ້ານໂລດຕົວະ ກໍສະບາຍຕົວະ ປູກໄວ້ບ້ານ. ເອົາ ຄືສັບງ່າຍແທ້ ມັນຕົ້ນນ້ອຍຕິ. ນັ້ນ ຕົ້ນໜຶ່ງ ຕົ້ນໜຶ່ງ ໂອ້ຍ ກົນບໍ່ຫວາດບໍ່ໄຫວ ພີ່ນ້ອງເອີຍ ຈະແມ່ນຫຼາຍໆ ແຕ່ວ່າຄັນມາເກັບມັນກໍຊິບໍ່ທັນລະ ມັນຊິເຖົ້າກ່ອນເນາະ ຄັນມາເກັບກໍໄດ້ ບໍ່ຮູ້ຈັກວ່າມັນຊິດອກບານຍາມໃດ ເອົາໄປປູກບ້ານສະບາຍໆ ພຸ້ນນະ ພຸ້ນ ໄປ ເອົາເມຍປູກໄວ້ບ້ານ.